ተአምሪሁ ለቅዱስ ሚካኤል ሊቀ መላእክት ዘሥዑር መንበረ ንደሳ ርሱን ጸሎቱ ወበረከቱ ወአጸብቆቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ተብህለ ከመ ሀሎ አሐዱ ብእሲ ክርስቲያናዊ ዘይነብር በውስተ አሐቲ ሀገር ወይፈርሆ ለእግዚአብሔር ወይገብር ትእዛዞ ወይትጉህ ጥቀ ለገቢረ ሠናይ ወያፈቅሮ ለቅዱስ ሚካኤል ሊቀ መላእክት። ወነበረ እንዘ ይገብር ተዝካሮ በዐቢይ ፍሥሐ ውእቱኒ ይነብር በግብረ ማሕረስ ከመ ይኩኖ ሲሳየ በዘያሐዩ ነፍሶ ወነፍሰ ብእሲቱ ወውሉዱ ወአግብርቲሁ ወሰብአ ቤቱ። ወነበረ ውእቱ ቀዲሙ እንዘ ይገብር ተዝካረ በዓሉ ለሚካኤል በዐቢይ ፍሥሐ ወተለዓለ ፈድፋደ ወረከበ ብዕለ ብዙኀ። ወአሐቲ ዓመት ሠምረ ሎቱ እክል ዘዘርአ ውስተ ገራህቱ ብዙኀ ሥርናየ ወኩሉ እክል በበዘመዱ ወኢገብረ በከመ ቀዳሚ ግብሩ ወኢተዘከረ ተዝካረ በዓሉ ለቅዱስ ሚካኤል ሊቀ መላእክት ወኢረሰየ ምንተኒ። ወወፅአ ዕፄ እኩይ ውስተ ኩሉ ገራህቱ ወበልዐ ወአጥፍአ ኩሎ ግራሂሁ ዘሠምረ ጥቀ። ወተዘከረ ሶቤሃ ወደንገፀ ዐቢየ ድንጋጼ ወመጽአ ላዕሌሁ ዐቢይ መከራ ወጠፍአ ኩሉ ፍሬ ምድሩ በእንተ ዘኢሠርዐ ተዝካረ በዓሉ ለሊቀ መላእክት ሚካኤል። ወእምድኅረ ዝንቱ ተዘከረ ወገብረ ተዝካረ በዓሉ ለቅዱስ ሚካኤል ሊቀ መላእክት በአስተሐምሞ አሠነየ ፈድፋደ ወኢያስተተ ወነስሐ በጻህቅ ዐቢይ ወአትሐየ ገቢረ ሠናይ በኩሉ መዋዕለ ሕይወቱ። ወእግዚአብሔር ኢያኀጥእ እስመ መሐሪ ወመስተሣሃሊ ለተወክፈ ንስሓሁ በጸሎቱ ለሚካኤል መልአከ ሣህል ወምሕረት። ወቅዱስ ሚካኤል ኢረስዐ ዘቀዳሚ ኂሩቶ ወአፈድፈደ ካዕበ ፍሬ ምድሩ ወተመይጠ ወኮነ ከመ ቀዳሚ ወኢለከፎ ዕፄ ወምንትኒ። ወወረደ ጸጋ እግዚአብሔር ላዕሌሁ ወበረከቱ ለቅዱስ ሚካኤል ውስተ ቤቱ ወውስተ ገራህቱ ወኀበ ኩሉ ዘአጥረየ ወበዝኀ ብዕለ ፈድፋደ እምቀዳሚ በትንብልናሁ ለቅዱስ ሚካኤል ሊቀ መላእክት። ወውእቱኒ ብእሲ አፈድፈደ ገቢረ ሠናይ ወሰፍሐ እዴሁ ለሕሙማን ለነዳያን ወምስኪናን ወይገብር ምሕረተ ለኩሉ በስመ ቅዱስ ሚካኤል ሊቀ መላእክት በዕለተ ተዝካሩ። ወእንዘ ይገብር ዘንተ ከመዝ አዕረፈ በሠናይ ወቦአ ውስተ መንግሥተ ሰማያት በትንብልናሁ ለቅዱስ ሚካኤል። ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 12 ለወርኃ ጥር በዛቲ ዕለት ተዝካረ በዓሉ ለመልአክ ክቡር ሚካኤል ሊቀ መላእክት። በዛቲ ዕለት ፈነወ እግዚአብሔር ለሚካኤል ሊቀ መላእክት ኀበ ያዕቆብ እስራኤል እንዘ ይፈርህ እኁሁ ኤሳውሃ ወአድኀኖ እምኔሁ ወአኅለፎ ፈለገ ዮርዳኖስ። ወሖረ ኀበ ላባ እኁሁ ለእሙ አስተዋስዎ ክልኤ አዋልዲሃ ልያ ወራሔልሃ ወአግብኣ እንዘ ይጼይሕ ፍኖቶ በዳኅና ወሰላም ምስለ ሰብኡ ወንዋዩ ወውሉዱ። ወተቀበሎ እኁሁ ኤሳው በሰላም ወፍቅር። ወበእንተዝ አዘዙነ ከመ ንግበር ተዝካረ በዓሉ ለመልአክ ክቡር ሚካኤል ሊቀ መላእክት አመ 12 ለወርኅ። ትንብልናሁ ወአጸብቆቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም።